အားလုံးမင်္ဂလာပါ။ ယနေ့ထိတိုင်အောင် အသက်ရှင်ခွင့်ပေးတဲ့ ဘုရားသခင် ကျေးဇူးတော်ကို အထူးပဲ ချီးမွမ်းပါတယ်။ ဘုရားသခင် နာမတော်သည် ကမ္ဘာအဆက်ဆက် ဘုန်းကြီးမင်္ဂလာရှိပါစေ။ ချစ်သော ဓမ္မမိတ်ဆွေများ၊ တစ်ယောက်စီတိုင်းသည်လည်း သခင်ယေရှုခရစ်၏ ကျေးဇူးတော်နှင့် ငြိမ်သက်ခြင်း၊ ကောင်းကြီးမင်္ဂလာများ ခံစားကြပါစေလို့ နှုတ်ခွန်းဆက်ပါတယ်။ အချိန်အနည်းငယ်ရတဲ့အခါမှာ ဘုရားသခင် နှုတ်ကပတ်တော်ကို ခံယူကြပါစို့။ ရှင်ပေတရု အခန်းကြီး 5 အပိုဒ်ငယ် 6 ကို ဖတ်ခြင်းအားဖြင့် ခွန်အားယူကြရအောင်။ ထိုကြောင့် ကာလအချိန်တန်လျှင် ဘုရားသခင်သည် သင်တို့ကို ချီးမြှောက်တော်မူမည်အကြောင်း၊ တန်ခိုးကြီးသော လက်တော်အောက်၌ ကိုယ်ကိုကိုယ် နှိမ့်ချကြလော့။ ဘုရားသခင် နှုတ်ကပတ်တော်အားဖြင့် တစ်ယောက်စီတိုင်း ကောင်းကြီးခံစားကြပါစေ။ နှုတ်ကပတ်တော်မှာ ဘယ်လိုဖော်ပြသလဲ။ တန်ခိုးကြီးသော ဘုရားသခင်ရဲ့ လက်တော်အောက်မှာ နှိမ့်ချပြီးမှ အသက်ရှင်ဖို့ သွန်သင်နေတာ ဖြစ်ပါတယ်။ အာမင်။ ထိုသို့နှိမ့်ချသောသူကို အချိန်တန်လျှင် ဘုရားသခင် ချီးမြှောက်တော်မူမည်ဟု နှုတ်ကပတ်တော်အားဖြင့် ဖော်ပြနေတာ ဖြစ်ပါတယ်။ အာမင်။ အားလုံးပေါ် ဘုရားရှင် ကောင်းကြီးပေးပါစေ။ လောကကြီးမှာ ကြည့်တဲ့အခါမှာ လူမြောက်များစွာက အသင်းတော်မှာ တရားဟောတဲ့အခါမှာဖြစ်စေ၊ အိမ်မှာ တရားဟောတဲ့အခါမှာဖြစ်စေ၊ အခြားနေရာသို့ တရားဟောတဲ့အခါမှာဖြစ်စေ၊ ကိုယ့်ကိုယ်ကို ချီးမြှောက်ကြပါတယ်။ ကိုယ့်ကိုယ်ကို အထင်ကြီးကြပါတယ်။ ကိုယ့်ကိုယ်ကို ဆရာ၊ ဆရာလို့ ခေါ်ပြီးမှ တရားဟောနေတာ မြောက်များစွာ တွေ့ရပါတယ်။ သူတစ်ပါးကို အထင်သေးကြပါတယ်။ သူတစ်ပါးကို နှိမ်ကြပါတယ်။ ဟိုလူက ဘာမှမဟုတ်၊ ဒီလူက ဘာမှမဟုတ်လို့ ပြောချင်ကြပါတယ်။ သူတစ်ပါး မကောင်းကြောင်းတွေ ပေါ်လာအောင် ပြောကြပါတယ်။ ပြီးတော့ ယုံကြည်သူတချို့တွေကလည်း သက်သေခံတဲ့အခါမှာဖြစ်စေ၊ စကားပြောတဲ့အခါမှာဖြစ်စေ၊ ကိုယ့်ကိုယ်ကို ချီးမြှောက်ကြပါတယ်။ ကိုယ့်ကိုယ်ကို အထင်ကြီးကြပါတယ်။ သူတစ်ပါးကို အထင်သေးတဲ့ပုံစံနဲ့၊ သူတစ်ပါးကို နှိမ်တဲ့ပုံစံနဲ့ ပြောကြပါတယ်။ ငါ အသင်းတော်မှာ ဘယ်လောက် ပါဝင်သလဲ၊ ဟိုအသင်းတော်ကို ငါ ဘယ်လောက် ထောက်ပံ့သလဲ၊ ဟိုဆရာကို ငါ ဘယ်လောက် ထောက်ပံ့သလဲ၊ ဟိုလူကို ငါ ဘယ်လောက် ကျွေးထားသလဲ စသဖြင့် လောကကြီးမှာ မြောက်များစွာ ကိုယ့်ကိုယ်ကို ချီးမြှောက်နေတဲ့လူတွေ တွေ့ရပါတယ်။ ကျွန်တော်၊ ကျွန်မတို့ရဲ့ ကောင်းတဲ့အကျင့်တွေ၊ ကျွန်တော်၊ ကျွန်မတို့ရဲ့ လုပ်ဆောင်ချက်တွေ၊ ကျွန်တော်၊ ကျွန်မတို့ရဲ့ အထင်ကြီးစရာတွေဟာ ဘုရားသခင်ဆီမှာပဲ ထားရအောင်။ အာမင်။ ဘုရားသခင်ဟာ အရာအားလုံးကို သိမြင်သော ဘုရားဖြစ်ပါတယ်။ နေရာတကာမှာ တစ်ပြိုင်နက် အတူပါရှိပြီးမှ ကျွန်တော်တို့ လုပ်ဆောင်ချက်မှန်သမျှ၊ ကျွန်တော်တို့ စိတ်နှလုံးထဲကနေ ကြံစည်မှန်သမျှ၊ ဦးနှောက်ထဲကနေ တွေးနေမှန်သမျှ အကုန်သိသော ဘုရားရှင် ဖြစ်ပါတယ်။ အာမင်။ ကျွန်တော်တို့ ဖိလိပ္ပိ အခန်းကြီး 2 အပိုဒ်ငယ် 3 ကို ဖတ်ခြင်းအားဖြင့် ခွန်အားဆက်ယူရအောင်။ ရန်တွေ့လိုသောစိတ်၊ အချည်းနှီးကျော်စောကတ္တိကို တပ်မက်သောစိတ်ရှိ၍၊ အဘယ်အမှုကိုမျှ မပြုကြနှင့်။ သူတစ်ပါးသည် ကိုယ်ထက်သာ၍ ကောင်းမြတ်သည်ဟု နှိမ့်ချသောစိတ်ရှိ၍၊ တစ်ယောက်ကိုတစ်ယောက် ထင်မှတ်ကြလော့။ ဘုရားသခင် နှုတ်ကပတ်တော်အားဖြင့် အားလုံး ဘုရားသခင် ကောင်းကြီးပေးပါစေ။ ဒီနှုတ်ကပတ်တော်ကို ကြည့်တဲ့အခါမှာ ကိုယ့်ကိုယ်ကို မချီးမြှောက်ဖို့၊ ကိုယ့်ကိုယ်ကို အထင်မသေးဖို့၊ သူတစ်ပါးကို ရန်တွေ့လိုသောစိတ် မရှိဖို့၊ သူတစ်ပါးကို အထင်သေးသောသဘော မရှိဖို့၊ သူတစ်ပါးကို အထင်သေးတဲ့ပုံစံ မရှိဖို့၊ ဘုရားသခင်က ကိုယ့်ကိုယ်ကို နာမည်ကျော်အောင် လုပ်တာကို မကြိုက်ဘူးဆိုတာ နှုတ်ကပတ်တော်အားဖြင့် တွေ့ရပါတယ်။ နှိမ့်ချသောစိတ်နဲ့ သူတစ်ပါးကို အထင်ကြီးပါ။ သူတစ်ပါးကို ချီးမြှောက်ပါ။ သူတစ်ပါးဟာ ကိုယ်ထက်သာပါတယ်လို့ ကိုယ့်ကိုယ်ကို ထင်မှတ်ပါလို့ သမ္မာကျမ်းစာအားဖြင့် ဖော်ပြနေတာ ဖြစ်ပါတယ်။ ခြုံလိုက်ရင် နှိမ့်ချသောအသက်တာ ရှိပါလို့ ပြောနေတာ ဖြစ်ပါတယ်။ အာမင်။ ထိုသို့နှိမ့်ချသောသူကို အချိန်တန်လျှင် ဘုရားသခင် ချီးမြှောက်မှာ ဖြစ်ပါတယ်လို့ ဖိလိပ္ပိ အခန်းကြီး 1 အပိုဒ်ငယ် 15 ကို တစ်ချက်ထပ်ကြည့်တဲ့အခါမှာ လူတချို့တို့သည် ငြူစူ ရန်တွေ့ချင်သောသဘောနှင့် ခရစ်တော်၏တရားကို ဟောပြောကြ၏။ အချို့တို့သည် စေတနာစိတ်နှင့် ဟောပြောကြ၏လို့ ရေးထားပါတယ်။ ဒီနေရာကို ကြည့်တဲ့အခါမှာ တချို့တွေက ရန်တွေ့ လိုသောစိတ်နဲ့၊ သူတစ်ပါးကို အထင်သေးလိုသောစိတ်နဲ့ ဟိုလူကို ဆဲသလိုလို၊ ဟိုလူကို ဟောက်သလိုလို၊ ဟိုလူကို ပလ္လင်ကနေ ရန်ဖြစ်နေပါတယ်။ ဒီလိုလည်း ရှိတတ်ပါတယ်။ သို့သော် တချို့တွေက စေတနာစိတ်နဲ့ အကျိုးရှိအောင် ဘုရားဘုန်းတော် ထင်ရှားအောင် အင်္ဂလိပ်တရားဟောတဲ့လူလည်း ရှိတယ်ဆိုတာ တွေ့ရပါတယ်။ ဒါကြောင့် ကျွန်တော် ကျွန်မတို့ရဲ့ အသက်တာကို ဆင်ခြင်ကြရအောင်။ ကျွန်တော်က ကျွန်မက ကိုယ့်ကိုယ်ကို အထင်ကြီးနေတဲ့သူလား။ ကိုယ့်ကိုယ်ကို ချီးမြှောက်ချင်တဲ့စိတ် ရှိတဲ့သူလား။ ဒါမှမဟုတ် စေတနာစိတ်နဲ့ ဘုရားဘုန်းတော် ထင်ရှားအောင် အသက်ရှင်သောသူလား။ ကိုယ့်ကိုယ်ကို ဆင်ခြင်ကြပါစို့။ နှိမ့်ချခြင်းဆိုတာ ဘယ်လောက် အရေးကြီးလဲဆိုတာကို သမ္မာကျမ်းစာကို ကြည့်ရင် အများကြီး တွေ့ရပါတယ်။ နောက်ပိုင်းမှာ ကျွန်တော်တို့ နှိမ့်ချခြင်း ခေါင်းစဉ်နဲ့ ဆက်ပြောသွားဖို့ အစီအစဉ်ရှိပါတယ်။ သို့သော် အခု အရေးကြီးဆုံး ကျမ်းပိုဒ်တစ်ချက်ကို ကျွန်တော် ဖော်ပြချင်ပါတယ်။ ရှင်မဿဲ အခန်းကြီး 5 အပိုဒ်ငယ် 3 ကို ကျွန်တော်တို့ ကြည့်ရအောင်။ ရှင်မဿဲ အခန်းကြီး 5 အပိုဒ်ငယ် 3 ကို ကြည့်တဲ့အခါမှာ စိတ်နှလုံးနှိမ့်ချသောသူတို့သည် မင်္ဂလာရှိကြ၏။ အကြောင်းမူကား ကောင်းကင်နိုင်ငံတော်သည် ထိုသူတို့၏ နိုင်ငံဖြစ်၏။ ချစ်သော ဓမ္မမိတ်ဆွေများခင်ဗျာ၊ သခင်ယေရှုဟာ တောင်ပေါ်မှာ တရားဒေသနာ ဝင်ငပါတယ်။ ရှင်မဿဲ အခန်းကြီး 5၊ အခန်းကြီး 6၊ အခန်းကြီး 7 အဆုံးတိုင်အောင် တောင်ပေါ်ဒေသနာကို ဟောပြောခဲ့ပါတယ်။ တောင်ပေါ်မှာ သူတရားဟောစပြုတဲ့ ပထမဦးဆုံးအချက်က ဘာလဲ။ စိတ်နှလုံးနှိမ့်ချသောသူသည် မင်္ဂလာရှိ၏လို့ ပြောပါတယ်။ အာမင်။ အကြောင်းမူကား ကောင်းကင်နိုင်ငံတော်သည် ထိုသူတို့၏ နိုင်ငံဖြစ်၏လို့ ပြောပါတယ်။ ဒါကြောင့် ဒီမှာရှိတဲ့ ညီအစ်ကိုမောင်နှမတွေကို ကျွန်တော် အားပေးချင်တယ်။ ကိုယ့်ကိုယ်ကို ချီးမြှောက်တာထက်၊ ကိုယ့်ကိုယ်ကို အထင်ကြီးတာထက် ဘုရားသခင်ရဲ့ တန်ခိုးကြီးသော လက်တော်အောက်မှာ နှိမ့်ချခြင်းအားဖြင့် အသက်ရှင်ကြပါစို့။ ထိုသို့နှိမ့်ချသောသူကို အချိန်တန်လျှင် ဘုရားသခင် ချီးမြှောက်တော်မူမည် ဖြစ်ပါတယ်။ တစ်ယောက်စီတိုင်း ဘုရားရှင် ကောင်းချီးပေးပါစေ။ အာမင်။